କାରଣ ଦୁର୍ଗେ ମା ଦୁର୍ଗତି ହର ବିଘ୍ନ ବିନାଶିନୀ ଗୋ, ଦୁର୍ଗେ ମା ଦୁର୍ଗତି ହର ବିଘ୍ନ ବିନାଶିନୀ ଗୋ, ଦୁର୍ଗେ ମା ଦୁର୍ଗତି। ଏ ତୁମେ କୃପା ନ କଲେ ମା, ତୁମେ କୃପା ନ କଲେ ମା, ତୁମେ କୃପା ନ କଲେ ମା, ତୁମେ ଦୟା ନ କଲେ ମା, ଜଗତ ଜନନୀ ଗୋ ଦୁର୍ଗେ ମା ଦୁର୍ଗତି ହର ବିଘ୍ନ ବିନାଶିନୀ ଗୋ, ଦୁର୍ଗେ ମା ଦୁର୍ଗତି। ଘୋର ବିପଦ ସାଗର ଆଉ କି ଭରସା ମୋର, ଘୋର ବିପଦ ସାଗର ଆଉ କି ଭରସା ମୋର, ତୁମେ କୃପା ନ କଲେ ମା, ତୁମେ କୃପା ନ କଲେ ମା, ତୁମେ କୃପା ନ କଲେ ମା, ତୁମେ ଦୟା ନ କଲେ, ଜଗତ ଜନନୀ ଗୋ ଦୁର୍ଗେ ମା ଦୁର୍ଗତି ହର ବିଘ୍ନ ବିନାଶିନୀ ଗୋ, ଦୁର୍ଗେ ମା ଦୁର୍ଗତି। ଘେନ ଘେନ ମଦୟିନୀ ଆଗୋ ମା ମହିଷାମର୍ଦ୍ଦିନୀ, ଘେନ ଘେନ ମଦୟିନୀ ଆଗୋ ମା ମହିଷାମର୍ଦ୍ଦିନୀ, ତୁମେ ଦୟା ନ କଲେ ମା, ତୁମେ କୃପା ନ କଲେ ମା, ତୁମେ ଦୟା ନ କଲେ ମା, ତୁମେ କୃପା ନ କଲେ ମା, ବିପଦ ଭଞ୍ଜନୀ ଗୋ ଦୁର୍ଗେ ମା ଦୁର୍ଗତି ହର ବିଘ୍ନ ବିନାଶିନୀ ଗୋ, ଦୁର୍ଗେ ମା ଦୁର୍ଗତି। ଜୟ ମା ଠାକୁରାଣୀ। ଆମର୍ ଇ ଗାଁକେ ଆଏଜ୍ ଠାକୁରାଣୀ ବିଜେ କରୁଛନ୍। ଇ ଗାଁ ତିନ୍ ଗୁଣି ସେନ୍ଦ୍ରି କେତନି କେତେ ଚାପି ଆସଲାନ, ସେଥିର୍ ଲାଗି ମା ଠାକୁରାଣୀ ବିଜେ କରିଛନ୍। ଯାର୍ ଯେନ୍ତା ଦୁଃଖ ସୁଖ ବୁଝବେ, ଯାର୍ ଯେନ୍ତା ବଦିଆ ଛଦିଆ ଅକ୍ତା ପଦରୀ ଘି ଗୁରସ୍ ଟିକେ ମାର୍ ପାସ୍କେ ପହୁଞ୍ଚେଇ ଦେବ। ଜୟ ମା ଠାକୁରାଣୀ। ଜୟ ମା ଠାକୁରାନୀ। ପୁଝାରୀ। ହଁ ମା। କାଁ ହେଲା ବୋଲେ ଡାକଲୁ ରେ? ବିପଦ ତ ପଡ଼ିଛେ ବୋଲେ ତ ଡାକଲି ମା। ତୁଇ ତ ଜଗତ ଜନନୀ ମା, ତୁଇ ସବୁ କିଛି ଜାନି ପାରବୁ ମା। ତୁଇ କହବାର୍ ପଡ଼ବା ପ୍ରଭୁ। ପୁଝାରୀ। ହଁ ମା। ବିପଦ ପଡ଼ଲେ ସଭେ ଡାକସନ୍, ଜାନିଛୁ? ଆର୍ ବିପଦ ନି ହେଲା ବେଲକେ ତାକେ ପୁଛି ଦଉଛନ୍ ସବୁ ଜିନିଷଟେ। ପ୍ରଭୁ, ମୁଇଁ ତ ପାଏନ୍ ଧାରଟେ ଦଉଛେଁ ପ୍ରଭୁ। ତୋର୍ ଶରଣକେ ସହି ନି ପାରଲି ଗା, ଜାନଲୁ? ଆର୍ ଆସିଗଲି, ଜାନଲୁ? ସେ! ସେ! ବଜା, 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 ବଜା। ବଜା। ବଜା, ବଜା। ପ୍ରଭୁ, ଆଏଲୁ ପ୍ରଭୁ, ମୁଇଁ ଜାନି ନି ପାରଲି ଇହାଦେ ପ୍ରଭୁ। ଆଉ କେନ୍ତା ଜାନବୁ ତୁଇ ରେ? ଜାନି ନି ପାରଲୁ? ବୋଲ ଦେଉଛୁ ପ୍ରଭୁ, ଜାନି ନି ପାରଲି ଇହାଦେ ମୁଇଁ। ହେଁ? ପୁଝାରୀ। ହଁ ପ୍ରଭୁ। ଜାନୁଛୁ, ଆଜ୍ଞା କିଏ ଆରୁ ୟା କିଏ ତୁଇ ସେ ପାଇଲୁ ଭାଇ? ଆଗର ଜାନଲି ପ୍ରଭୁ, ଇହା ଜାନି ନି ପାରଲି। କହିଦେମି ଜାନବୁ। କହ, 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 କହ। ଆସିଗଲି ମୁଇଁ ରଣ ଦୁର୍ଗାରେ, ଆସିଗଲି ମୁଇଁ ରଣ ଦୁର୍ଗା। କିସ ପଚାରିବୁ ରେ ପୁଝାରୀ, କିସ ପଚାରିବୁ? ପୁଝାରୀ। ହଁ ପ୍ରଭୁ। ଜାନିଛୁ ତାର ଭକ୍ କାଣା ନେସି ଯେ? ନାଇଁ ପ୍ରଭୁ, ଜାନିନି ପ୍ରଭୁ। ଶୁନି ପାଇଁ। ନାଇଁ, ନାଇଁ, ବତାବଲେ ଜାନମି ପ୍ରଭୁ। ଦେଇ ପାରବୁ? ଚେଷ୍ଟା କରମି ପ୍ରଭୁ, ଯେନ୍ଟା ପାଏମି ଦେମି। ତେନେ କେନ ବତାଲେ ଲାଭ ଦେବାରେ, ବୁଝଲୁ କେଁ? ଆର୍ କୋଟି କୋଟି ମୋର୍ ମନ୍ଦାର ଫୁଲରେ, 100 କୋଟି ମୋର୍ ଚଟିଆ ଅଣ୍ଡା। ପ୍ରଭୁ, ମନ୍ଦାର ଫୁଲ ତ ପାଏମି ପ୍ରଭୁ, ହେଟା କେନ ପାଏସି ଯେ? ଚଟିଆ ଅଣ୍ଡା ବୋଲଛନ୍, ଚଟିଆ ଅଣ୍ଡା କେନ ପାଏସି? ଛାନ୍ ତୋରା, ତୋରା, ଛାନ୍ ତୋରା, ତୋରା ଚେଷ୍ଟା କଲେ, ଚେଷ୍ଟା କରବ ବୋଲେ ପାଏବ ବୋ। ମୁଇଁ ପାରମି ଆର୍ ଦେମି। ଦେମା? ହଁ, ମୁଇଁ ପାରି କରି ଦେମି। ହଁ ପ୍ରଭୁ, ଦେମି ବୋଲଛନ୍ ପ୍ରଭୁ, ଦେମୁ। ମନେ ଦମ କରିଛେ। ସମର୍ଥନ ତ କରୁଛେ ଗା। ହଁ, ଦେମି। ହେଁ? ମୋର କୋଟି କୋଟି ଯେ ମନ୍ଦାର ମାଲରେ, କୋଟି କୋଟି ମୋର୍ ଛୋଟିଆ ଅଣ୍ଡା। ଦେଇକି ପାରିବୁ ରେ ଖେଲି ତୁଇ, ଦେଇକି ପାରି। ଦେମି ମା, ଦେମି। ହଁ ପ୍ରଭୁ। ଯେ ମତେ ଦେମି ବୋଲିକିରି ଯେନ୍ଟା ଗୁଟେ ଉତ୍ସାହ କରିଛେ, ତାହାକେ ଡାକ୍ ତ ଡାକ୍। ଆସ, ଆସ। ତମକୁ ମା ଡାକୁଛନ୍, ଆସ। କେଁ ହେଲା ମା, ମତେ ଡାକଲ ଯେ? ଖେଲି, କାଁ ହେଲା ରେ ମତେ ତୁଇ ଯେ ଶ୍ରଦ୍ଧା କଲୁ ଯେ? କେଁଥି ରହିଛେଁ କହେମି ମା? ଦେଖ ତ ମା, କାଁ ହେଲା ଯେ ମୋର୍ ମାସ୍ ପଗ୍ ଠରିବା ନି, ଖସରି ଖସରି ଯାଉଛି। କହେଲେ ତୁଇ ଦୁଃଖ ମନା ହେବୁ, ଜାନିଛୁ, ମନ୍ ଦୁଃଖ କରୁ ବୋଲଛେଁ, ନିଲେ ମୁଇଁ ତ ଆଗରୁ କହିଥିନ ରେ। ହେଁ? ଦେଖ, ଯେତେବେଳେ ତୁଇ ଜନମ ହେଲୁ, ହଁ। ସୂର୍ଯ୍ୟ ପରାଗ ଥିଲା, ହଁ। ଗ୍ରହଣ ଥିଲା, ହଁ। ସେ ସମୟକେ ଉଆଁସ ଥିଲା, ହଁ। ତୁଇ ଜନ୍ମ ହେଇଛୁ। ହଁ। ଯେତେ ଗ୍ରହମାନେ ଥିଲେ, ତୋର ପୁଷ୍ପ ଫୁଟିଲା ବେଲକେ ଥରେ ଥରେ ଦେଖିଲୁ ନାଇଁ? ହଁ, ଥରେ ଦେଖିଲି ମା, ଆର୍ ତ କେଭେ ନି। ଜାଣିଛୁ, ସବୁ ଗ୍ରହମାନେ ଶୋଷଣ କରିଦେଉଛନ୍ ରେ, ବୁଝିଲୁ? ହେଲେ ଶନିବାର ଦିନ ସାତ ସୋମବାର, ସାତ ଶନିବାର କରବୁ। ହଁ। ଆରୁ ଲାଷ୍ଟ ଦିନ ନବଗ୍ରହ ପୂଜା କରିଦେବୁ। ହଁ। ପୁରା ଯଦି ତୋର ବୟସ ଠିକ୍ ଯଦି ନି ହେବା ବେଲେ ମତେ ଠାକୁରାଣୀ ନି ମାନବୁ। ମତେ ଟିକେ ଘିଚି ଘୁଚା ଦେ ଜବାନ ଲାଗବା ମା, ମୋର୍ ଗୋଡ଼ ହାତ ବି ପଡି ଯାଉଛି, କେଁ ହେଲା ଯେ। ଚଲ୍, ଚଲ୍। ଚଲ୍, ଚଲ୍। ଏ, ଦେଖା, ଦେଖା, ତୋର ନାଭି ଟିକେ ଦେଖା। ଦେଖ, ଘିଚି ଦେ ପ୍ରଭୁ। ଯା। ପୁଝାରୀ। ହଁ ପ୍ରଭୁ। ଖେଲି ଗୁଜରା କେନ୍ତା ଲାଗୁଛେ ଯେ? ୟା ଭଲ୍ ଲାଗୁଛେ? ହଁ, ଇହାଦେ ଯେ କଣ ଲାଗୁଛେ, ପେଟ୍ ନିଚେ ଆବା। ନାଇଁ, ଡରି କରି ନି କହ। ନାଇଁ, ଭଲ୍ ଲାଗୁଛେ, ଗୋଡ଼ ହାତ ବି ଭଲ୍ ଲାଗୁଛେ। ଯା, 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 ଗୋଟେ କେଜି। ଆସ, ଆସ, ଜଲଦି ଜଲଦି ଆସ। ଦେଖ ପ୍ରଭୁ, ଏଥର କଅଁଲି ଖେଲିଟେ, ଦେଖ କେନ୍ ବିପଦ ପଡଲା ଯେ। ପଚରା ତ, ନୂଆ ସଂକ୍ରାନ୍ତିକେ କେନ୍ତା ଅଛି ପଚରା ଯାଏ। ଦେଖ ତ ମା, ଘର ଦୁଆର ମୋର୍ ଥରେ ଆଇଲେ ଆର୍ ଡବଲ ନି ଆଇବାର୍ ନ। କାଣା ହେଇଛୁ? ହେଁ, ତୁଇ ଉଆଁସ ନା ଜନ୍ମ ହେଇଥିଲୁ କି ନି? ହଁ ମା। ସେଥିର୍ ଲାଗି ଘର୍ ସୋର୍ ଖାଲି ହଉଛେ ରେ। ଏ ମା, ଏସୁର୍ ଏସୁର୍ କରି 20-25ଟା ଘର୍ ଆଇଲାନ। ଲେକିନ୍ ପିଲା କି ଲୋକ୍ ଗୁଟେ ନି ଆସବାର୍, ଖାଲି ଘର୍ ମାନେ ହଉଛି। ହେଁ, ପୁଝାରୀ, ଜାନିଛୁ? ହଁ ପ୍ରଭୁ। ଇତାର କର୍ମ ଦୋଷ ଅଛେ ବୋଲିକିରି ନିକେ ଖାଲି ସରକାର କରୁଛନ୍, ବାକି ଶୁନି ପାରେ ଆର୍ କେହି ନି ଆବାନ। ସେନ୍ଟା ମୁନୁଷ୍ ଖାଇବା ବୋଲିକିରି ନିକେ ଆର୍ କିଏ ଘରକେ ନି ଆସବାନ, ଖାଲି ସୋର୍ ହଉଛି ରେ, ଜାନିଛୁ? ହେଁ, ତୁଇ କାଣା ବୁଝୁଛୁ? ହଁ, କେନ୍ତା କେନ୍ତା କରି ଅଲଗା ଅଲଗା ହେବା ଯେ ମା, ସେ ବୁଦ୍ଧି ଟିକେ ବତେଇ ଦେ। ଉପାୟ ବତେଇ ଦେ। ଇତାକେ କେହି ନି ଜାନ। ଇଏ ମୋର୍ ସେବାରେ ରହେବା। ସବୁ ଦାଦା ଯୁବ ଯାବତ। ଘର କରି ନି ଜାନ? ନାଇଁ। ଇଏ ଯଦି ଯିବାରେ ଜାନିଛୁ ଘାତ ଅଛେ ରେ। ଘାତ ଅଛେ। ଯେ ତୁଇ ଟିକେ ସୁଧରା। ଘାତ, ଘାତ, ଘାତ ଯେ ବେଲେ କାଁ କାଣା ଉଷ କଷା ବତେଇ ଦିଅ। ଉଷ କଷା ନାଇଁ ସେ, ଇଏ ତା ମାନେ ଚଣ୍ଡୀ ପାଠ 7 ଦିନ 7 ରାତ କରିପାରବା ବେଲେ ତାର ଯେନ୍ ଗ୍ରହ ମାନେ ଲାଗିଛନ୍ ସବୁ କଟିଯିବା। ଆର୍ ସେନୁ ଯେ କି ଭାଇ ଘର ବର ହେବା, ନିଲେ ଯୋନ୍ ସେ ପରାଟ, ଯୋନ୍ ସେ ପରାଟ ମରିଯିବା, ଯେନ୍ ଯିବା। ଗଞ୍ଚା ଖାଇବ। ଦେଖେଇ ହବ କି ଭଞ୍ଜା? କେନ୍ତା କରବ କେଁ? କରମି। ଯା, ଯଦି କରିଦେଲୁ, ଦେଖବୁ। ଯଦି ଆର ଦିନ ଯଦି ଘର ଦ୍ୱାର ନିଆ ବେଲେ ମତେ ଠାରେ ନି ବୋଲବୁ ରେ। ହଁ ମା। ହଁ ପ୍ରଭୁ, କାର ତୁଇ ତ କରବୁ ନ ମା। ଯା। ଆମର ସେ ଅର୍ଗାନ ମାଷ୍ଟର ବି ଦେଖେଇ ହେଇଯିମି ବୋଲୁଥିଲା। ମୁନୁଷ ପିଲାକୁ ନାଇଁ ଦେଖନ୍ ବୋ ଏନ୍ତାଟା ମାନେ। ଯା, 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 ଯା। ଯ, ମା ଡାକି ଯ। ମୁଣ୍ଡାଟେ ମାର। ଆସ, ଆସ। ଦେଖ ତ ମା, ପିଲା ଗୁଟେ ହେଲା, ପିଲା ଗୁଟେ ଆର୍ ହେଲା, ଆରୁ ସେ ଦିନୁ ହେଲେ ପେଟ୍ ବଢ଼େ ଦିଶୁଛେ, କେଭେ କିଛି ନାଇଁ। ହେଟା ଗୁଲୁମ ହେଇଯାଇଥିବା, ଗୁଲୁମ, ଗୁଲୁମ, ଡାକ୍ତରଖାନା ଯିବୁ। ହଁ ପ୍ରଭୁ। ଇଏ ତ ଜନ୍ମରୁ ମାଗି ଆନିଛେ ରେ। ଇଏ ହଉଛେ, ଇଏ ସେ କଜଲି ବାଣ। ଇଏ ସେ କଜଲି ବାଣ, କଦଲି ବାଣ। ଗୁଟେନୁ ଯୁଡ଼େ ଆର୍ କେଭେ ଦେଖି ନି ପାରେନ। ହେଲେ ତାର୍ ଦେହ ମୁଡ୍ ସବୁ ଫୁଟାର, ଗୁଟେନୁ ଯୁଡ଼େ କେଭେ ନି ପାରେନ। ଏ ମା, ଟୁକେଲ ଟୁକୁଲା ଗୁଟେ ହେଇଥିତା ବେଲେ ଭଲ୍ ହେତା। ଛାଡ଼, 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 ଛାଡ଼। ଆର୍ ତୁଇ ନି ପାଉନ। ହେବା କେଁ କହ? କଦଲି ବାଣ ମିଳିତେ ଗୁଟେରୁ ଯେନ୍ ସନ୍ତାନ ଦେଖିଛୁ, ସେ ସନ୍ତାନ ତିର୍ଜି ବି ହେବା, ଆର୍ ବାକି ତୁଇ ଦେଖି ନି ପାରୁନ। ହେ, ଗୁଟେକେ ଅନ୍ କରି ରଖିଥା ତ ମା। ହଁ, ଗୁଟେକେ ହେଲେ ଅନ୍ କରି ରଖିଥା ତୁଇ। ମୁଇଁ ଦେଖୁଛେ ରେ। ହଁ। ତୋର ଆଁଖଟେ ଥାଉ। ହଁ। ଆରୁ ତୁଇ ଚିନ୍ତା ନାଇଁ କରବୁ, ହଁ, ବୁଝିଲୁ କି ନି? ହଁ ମା। ତା ମାନେ ଟାଇମ୍ ଅଛେ ବୋଲିକା, ହଁ ମା। ଦେହ ମୁଠି ଫୁଲି ଯାଇଛେ। ହଁ। ତ ଟାଇମ୍ ହେଲେ ଯେତେ ହେବା, ଉସରି ଯିବା। ହେଟା କହୁଛେ। ଉତରେ ଦେ, ଉତରେ ଦେ, ଉତରେ ଦେ। ଯା, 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 ଯା। ଯ ମା, ମୁଡ଼ିଆ ମାର, ଯ। ଠାକୁରାଣୀ ଥିବାର ତ ସବୁ ଦୁଃଖ ସୁଖ ସବୁ ହଉଛି। ଡାକ, ଡାକ, ଡାକ। ଓ, ଆସ, ଆସ, ଆସ। ଆସ, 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 ଆସ। ଆସ, ଆସ। ଦେଖ ତ ମା। ତାର ଦେହ ମୁଡ୍ ସବ୍ ଶୁଖି ଯାଉଛେ ମା, ତୁଇ ହେଟା ଟିକେ ଦେଖ, କେନ୍ତା କେନ୍ତା ହେବା ଯେ। ପୁଝାରୀ! ହଁ ପ୍ରଭୁ। ତୁଇ କେନ୍ତା ଜାନୁଛୁ ରେ? ସେ ତ କିଛି ନାଇଁ କହେବାର୍, ତୁଇ କେନ୍ତା ଜାନି ପୁଛି, ସବୁ ଜାନି ପୁଛି। ହେଟା ପାଣି ସରାନୁ ଥେଇକରି କହୁଛି। ସବୁ ଜାନୁଛି କିଏ। ଲଖନ ପାଲିନୁ ଦେଇଥିଲୁ ମା, ଯେହେ ଶୁଖି ଯାଉଛେ, ଦେଖୁଛ କି ନି, ଖଡ଼ଖଡ଼ା ହେଇଗଲାନ। କହ, କାଣା ହେଇଛେ କହ? ମୁଇଁ ସବୁ ଠିକ୍ ଅଛେ ମା, ଖାଲି ମତେ ବାଧା କଷ୍ଟ ଟିକେ ହଉଛି। କାଣା ଜାନିଛୁ? କେନ୍ତା ହେଲା? ତେ କାଣା ବାଧା ଜାନିଛୁ? ତେ କହେମି ବୋଲୁଥିଲି ମୁଇଁ ଏଟା। ଦେଖ, ତୁଇ ଦିନ ରାତ ତୋର ପରିଶ୍ରମ ସାରା ଚାଲିଛେ ନ। ଘର ଛୁଆ ନି ଜାନଲୁ, ମନୁଷ ନି ଜାନଲୁ, ଅହର ଖାଲି କୃଷ୍ଣ ସାଙ୍ଗେ ମାତିକରି ତୋର ଖାଲି ଇଆଡୁ ସିଆଡୁ ଲନ୍ଦ ଫନ୍ଦ ଚାଲିଛେ ନ ରେ, ବୁଝଲୁ? ହଁ, ହଁ। ହେଥିର୍ ଲାଗି ବୋଲି ତୋର ଜୀବନ ଠାବେ ନି ରହେବା, ହେଥିର୍ ଲାଗି ଟିକେ ପରାସ କରୁଛେ ଗା। ହେତି ଚିନ୍ତା ନି କରବୁ। କଟବା କି ନି? ହାଁ? ହେଟା ନି କଟେ, ହେଟା ଉତରେ ଦେମି ଯେ, ଦେ, ଦେ, ଦେ। ଉତରେ ଦେମି ଗା। ଉତରେ ଦେ ମା, ଉତରେ ଦେ ଟିକେ। ଏ ଦେହ ଟିକେ କେନ୍ତା କରି ଟୋଲ୍ ଛୋଲିଆ ଏନ୍ତା ଟିକେ ଚିକନଉ ତ। ତାର୍ ଘରର୍ କଥା ହେ, ଆମେ କାଁ ଜାନମୁ ହେଟା? ହେ, ଘରର୍ କଥା ହେ। ଏ, ଫୁକି ଦେ, ଫୁକି ଦେ। ତୋତେ ତ ମୁଇଁ ସାହା ହେଇଛେଁ ରେ। ଯେତେବେଲକେ କୃଷ୍ଣ ସ୍ମରଣ କରସି, ହଁ। ତୋର ଆସିକିରି କଣ୍ଠେ ମୁଇଁ ବସେ, ଜାଣିଛୁ? ହେନ୍ତା ମା। ଯା, ଯା, ଯା। ବଜା, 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 ବଜା। ବଜା, ବଜା। ହଁ ପ୍ରଭୁ। ଡାକ୍। ଆଇଲି ଗୋ ମା। ଚନ୍ଦ୍ର, ସୂର୍ଯ୍ୟ, ତାରାଗଣ ମାନେ ତୋତେ ସମସ୍ତେ ଲୋଭ ହେସନ୍ ଗା। ତୁଇ ହେଉଛୁ ଗୋପର ରାଧା ଚନ୍ଦ୍ର ବଦନୀ ରାଧାସୁନ୍ଦରୀ, ଜାଣିଛୁ? ଯେ ମା ଆମକୁ ହସଲା ଲୋକ୍, ତୋତେ ନି ହସନ୍ତ ଗୋ ମା। ମତେ ହସଲେ କାଁ କରିବି ରେ? କହ। ତୁଇ ତ ସେ ଜିନିଷଟା କରୁଛୁ ରେ, ତୋତେ ଦେଖିମି କି ସାର୍ ଦେଖିମି କହ? କାଁ କରିବୁ ଗୋ ମା? କୃଷ୍ଣ ବଂଶୀ ବଜେଇସି, ତୋର ମନ ତ ଛନ ଛନ ହେଇଯାସି ନା? ହେସି କି ନି କହ? ହଁ। ଶାଶୁ, ଶଶୁର, ମନୁଷ୍ୟ ଦେଖି ପାରସୁ? ଆମେ ଅବଲା ନାରୀ ମାନେ ଗୋ ମା। ପାଗଲି ହେଇକିରି ବୃନ୍ଦାବନକେ ସିଧା ରାତି ବି ଛୁଟି ଯାସୁ। ଦିନେ ଜାଣିଛୁ, ତୋର ଅଭିମାନ ଦେଖି କୃଷ୍ଣ ଦିନେ ଚିନ୍ତା କଲା। ହଁ। କେନ୍ତା କରି ମୁଇଁ ତମେ ରାଧାକେ ପାଇ ପାରି ବୋଲିକିରି ଗୋଟେ ଚିନ୍ତା କରିକିରି ଯମୁନା କୂଲର କଦମ୍ବ ବୃକ୍ଷରେ ବସିଥା। ଯେତେବେଳେ ଗୋପୀମାନେ ତମେ ଯାଇକିରି ଯମୁନା କୂଳରେ ଉଲଗ୍ନ ହେଇ ଗାଧୁଥିଲ, ସେନୁ ପବନକେ ସ୍ମରଣ କଲା। ଯା ପବନ, ବସ୍ତ୍ର ବୁଣିଆ ଦେଖମି, ରାଧାର ତାର ଗର୍ବ ଭାଙ୍ଗି ବୋଲିକିରି ସେ ଜିନିଷଟା ଉପାୟ କରିଛି। ଜାଣିଛୁ? ଯେ ମା, ଆମେ କେନ୍ତା କରି ପାଇମୁ ମା? କେନ୍ତା କରି ପାଇବୁ? ହଁ। ଜୀବ ପରମ ଆକାରେ ତମେ ଦୁହି ଲୋକ ଅଛ ରେ, ତୋର ମନ ମିଲବାର ଲାଗି ତାମାନେ କୃଷ୍ଣ ଏତି କରିଛି। ଯା, ତୁଇ ତାହାକେ ଡାକବୁ, ଦେଖବୁ, ସାଙ୍ଗେ ସାଙ୍ଗେ ଦେବା ତୋତେ ବସ୍ତ୍ର। ତୋର ମନ ମିଲବାର ଲାଗି ତୋତେ ତାମାନେ ବସ୍ତ୍ର ପବନ ଡକେଇ କରି ଚୁରେଇ ନେଇଛି ରେ। ଯେ ହଁ ମା, ଯେ ଆମେ ପାଏନ୍ ଭିତରେ ଥିମୁ ନ କେଁ? ତୁଇ ତୋର କରୁତି କର୍ମ ତୁଇ କରବୁ ଗା। ମୋରଟା ମୁଇଁ ଯା ତୋତେ କହିଦେଲି ନ, ମୁଇଁ ଆର୍ ପାରମି କାଁ କରି ହେଟା? ହେଟା ସେ ମହାପ୍ରଭୁଙ୍କର ତାମାନେ କରୁଣା ହେ, ଆର୍ ତୋର ବି କରୁଣା ହେ। ମୁଇଁ ତୋତେ କହିଦେଇଛେ କେନ ଗା, ଆର୍ ମୁଇଁ ତ କରି ନି ପାରେ। ତମକୁ ରାସ୍ତା ବତେଇ ଦେଇଛେ ମା, ସେ ଉପାୟ କରବ ତମେ। ଦେ, ଫୁକି ଫୁକା ଦେ, ଦେ। ଫୁକିନି ଦେଖିଛେ ନ? ଏ ହଉଛେ ଚନ୍ଦ୍ରବଦନ ରାଧା ସୁନ୍ଦରୀ, ଇଏ ଗୁଟେ ଦେବୀ ହରେ, ଜାଣିଛୁ? ଇଟାକେ କିଏ ଖୁଆବାର୍ ଲାଗି ଲୋକ ନାଇଁ କିଏ। ଏ ପରେ ଦ୍ୱାପର ଯୁଗରେ, ସତ୍ୟ ଯୁଗରେ ଲକ୍ଷ୍ମୀ, ତ୍ରେତୟାରେ ସୀତା, ଦ୍ୱାପର ଯୁଗରେ ରାଧା, କଲି ଯୁଗରେ ବୃନ୍ଦାବତୀ ରୂପରେ ଜନ୍ମ ନେଇଛେ। ଇଟା କିଛି ଲାଗିବ ନାହିଁ। ଇଏ ଖାଲି କୃଷ୍ଣଙ୍କର ତାଙ୍କର ମନ ମିଳିବାର ଲାଗି କୃଷ୍ଣ ଏନ୍ତା କରିଛେ। ଡାକ୍, ମୁଇଁ ଯାହା କହିମି ତାହା କରବୁ। ହଁ ମା, କରମୁ। ଆଉ ବାକି ଆରୁ କିଛି ଉପାୟ ନାହିଁ। ହଁ। ଜାନଲୁ? ଆରେ। ହଁ ପ୍ରଭୁ। ମୁଇଁ ଯିମି ନା ରେ। ହଁ, ମତେ କହିଥିଲୁ ରେ। ପ୍ରଭୁ, ତୁଇ ଯେନ୍ଟା କହିଥିଲୁ ସେଟା ଆନିଛେଁ ପ୍ରଭୁ। ମତେ କାଣା ହଲୁ ପୁଝାରୀ ତୁଇ? ଦେଖ ମା, ତୁଇ ତ ଯେନ୍ଟା କହିଥିଲୁ ସେଟା ଆନିଛେଁ। ମୁଇଁ ତାମାନେ କଲା ଗର୍ରା। ମୁଇଁ ଗର୍ରା କେବେ ନେସି? ପ୍ରଭୁ। ଇ ଗନ୍ଧରି ଜାତକେ ମତେ ପସନ୍ଦ। ପ୍ରଭୁ, ତୋର ଖେଳି ମାନକୁ ପଠେଇଦେଲି, ଆନବ ଯୋ ବୋଇଲି, ଯେନ୍ଟା ପାଇଲେ ସେଟା ଆନିଛେ। ପଣ୍ଟା ଖାଇ ଆନବୁ, ପଣ୍ଟା ଖାଇ ଆନବୁ, ଇଟା ନି ହେ। ଇଟା ନି ଖାଉ। କାହିଁ ଆନଲ ବୋ ଏନ୍ତାଟା? ତମକୁ ପଠାଲି କାଣା ଆନିଛ କାଣା ଇଟା? ଏ କେନ୍ତା କରମି ଇଟା? ଆ ଶଶୁର କାଲିଆ ଇଟା ବରବାଦ କଲା ବୋ। ପ୍ରଭୁ, ତୋତେ ଦେମି ମୁଇଁ, ଶାନ୍ତି ହ, ତୋତେ ଦେମି। ମୁଇଁ ତ ଦେ, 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 ଦେ ବୋଲି ନି କହେବା। ନାଇଁ ଦେମି, ଯେନ୍ଟା କହିଛେ ସେଟା ଦେମି। ତୁଇ ଆନିଛୁ ଆରୁ ମତେ ଯେନ୍ ବଲୁଟରି ଜାଗଲା ବି ଜାଗୁଛୁ ବୋଲିକିରି ମୁଇଁ ଇଟା ଗ୍ରହଣ ନି କରବାରେ। ମୁଇଁ ଏନ୍ତାଟା ନି ନିଏ, କେବେ ନି ନିଏ। ହଁ, ଇଟା ଏକା ଅସୁର ପ୍ରକୃତିଟା। କେବେ ନି ନିଏ। କେବେ ନି ନିଏ। ହଁ, ଶୁନ୍ ତ, ମତେ କିଛି ନି, ମୋର୍ ମନ୍ ଟିକେ ସନ୍ତୋଷ କର, ମୁଇଁ ଯିମି ନବେ, ରହି ନି ପାରେ। ପ୍ରଭୁ, ମଦ ପାଏନ୍ ଲାଗ୍ବା? ନାଇଁ ରେ, ହେଟା ଗ୍ରହଣ ନାଇଁ କରେ। ଫୁଲ୍? ମୋର୍ ଗୋପୀମାନେ ମତେ କେନ୍ତା କରି ଉଷାରଣ ହେଇକରି ବଟାବେ, ସେଟା ଖାଲି ମୁଇଁ ଚେଷ୍ଟା କରୁଛେଁ ରେ। ଜାନଲୁ ବିହାରୀ? ପ୍ରଭୁ। ମୋର୍ ଗୋଟେ ଉତ୍ସବ ଦିନ ଅଛେ, ଦଶହରା ମାସ, ଚୈତ ମାସ। ମୋର୍ ବାଜୁଥିବା, ବଜା ଗଜା ବାଜୁଥିବା, ଆରୁ ହରିବୋଲ ପଡୁଥିବା, ସେନ ଗୋଟେ, ତାମାନେ, ନାନାଦି ପ୍ରକାରର ଭାବନିଆ ଗୀତ ପଡୁଥିବା, ମୋର୍ ମନ ସେନୁ ମନ ଖୁସ୍। ଆର୍ ମୁଇଁ ଏନ୍ତାର ଆମକୁ ଜୟ ମା ଠାକୁରାଣୀ କି ଜୟ। ଡାଲଖାଇ ରେ, ଡାଲଖାଇ ରେ, କାର୍ତ୍ତିକ ମାସରେ ଆମ ବଉଲ। କାର୍ତ୍ତିକ ମାସରେ ଆମ ବଉଲ। ମହ ମହ ବାସେ ଧୁବ ଗୁଗୁଲ। ମହ ମହ ବାସେ ଧୁବ ଗୁଗୁଲ। ଗହ ଗହ ଲାଗେ ତୋତେ ଦେଖିଲେ। ଗହ ଗହ ଲାଗେ ତୋତେ ଦେଖିଲେ। ମହ ମହ ବାସେ ତୁଇ ଆସିଲେ। ମହ ମହ ବାସେ ତୁଇ ଆସିଲେ। ଜଗତ ଜନନୀ। ଜଗତ ଜନନୀ। ମା ଠାକୁରାଣୀ। ମା ଠାକୁରାଣୀ। ଦୟା କରିଥିବୁ ମାଗୋ, ଦୟା କରିଥିବୁ ମାଗୋ, ଶିବ ଘରୁଣୀ, ଶିବ ଘରୁଣୀ ଗାଁ ଡାଲଖାଇ ରେ। ଡାଲଖାଇ ରେ, ଡାଲଖାଇ ରେ, ଜୟ ଜୟ ମାଗୋ ସିଂହ ବାହିନୀ। ଜୟ ଜୟ ମାଗୋ ସିଂହ ବାହିନୀ। ତୋହରି ପାଦରେ କରେ ଦଇନି, ତୋହରି ପାଦରେ କରେ ଦଇନି। ନ ଆସିଲା ପଦ ବତାଇ ଦେବ, କଠାରୁ ଖିଅ ପର୍ଯ୍ୟନ୍ତ, କଠାରୁ ଖିଅ ପର୍ଯ୍ୟନ୍ତ ରସେ ରସାଳ ଭାବେ ମିଶାଅ କେଁ ଡାଲଖାଇରେ। ଡାଲଖାଇରେ, ଡାଲଖାଇରେ, ଆହା ଭାଜି ଶାଗ ମୂଲା ପତର। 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 ଖାଇବାର ବତର ହେଲା ଏଥର। ଖାଇବାର ବତର ହେଲା ଏଥର। ଖାଇବାର ବତର ହେଲା ଏଥର। ଖାଇବାର ବତର ହେଲା ଏଥର। ମା ବାପା ଦୁହେଁ ବିଚାର କଲେ। ମା ବାପା ଦୁହେଁ ବିଚାର କଲେ। ଶନିବାର ରବିବାର ହାଟକୁ ଗଲେ। ଶନିବାର ରବିବାର ହାଟକୁ ଗଲେ। ଶନିବାର ରବିବାର ହାଟକୁ ଗଲେ। ଶନିବାର ରବିବାର ହାଟକୁ ଗଲେ। କତରିଆ ବନରିଆ କିଣି ଆଣିଲେ। କତରିଆ ବନରିଆ କିଣି ଆଣିଲେ। କତରିଆ ବନରିଆ କିଣି ଆଣିଲେ। କତରିଆ ବନରିଆ କିଣି ଆଣିଲେ। ନାନୀ ଭେନାଇ। ଏ ନାନୀ ଭେନାଇ। ଦୁଆକେ ପଟେ ଦେଲେ ଲୋ ମାଇ। ଦୁଆକେ ପଟେ ଦେଲେ ଲୋ ମାଇ। ସାନ ଟୁକୁଲେ। ସାନ ଟୁକୁଲେ। ନେଇ ଛାଡ଼ିଲେ। ଏ ନେଇ ଛାଡ଼ିଲେ। ଟାଟିକୁ ନେଇ ବସାଇ ଦେଲେ। ଏ ଟାଟିକୁ ନେଇ ବସାଇ ଦେଲେ। ପାନ ନାଇଁ ଦେଇ ମାଗୋ, ପାନ ନାଇଁ ଦେଇ ମାଗୋ, ସୁପାରି ଦେଲେ, ସୁପାରି ଦେଲେ କେ ଡାଲଖାଇରେ। ଏ ଡାଲଖାଇରେ, ଡାଲଖାଇରେ, କଲା ସିଟ ଶାଢ଼ୀ ପାଦେ ଘୁଲଘୁଲା। ସିଟ ଶାଢ଼ୀ ପାଦେ ଘୁଲଘୁଲା। ଏ କଲା ସିଟ ଶାଢ଼ୀ ପାଦେ ଘୁଲଘୁଲା। କଲା ସିଟ ଶାଢ଼ୀ ପାଦେ ଘୁଲଘୁଲା। ସିନ୍ଦୁର ମାଖିଛୁ ବାଲ ମୁକୁଲା। ସିନ୍ଦୁର ମାଖିଛୁ ବାଲ ମୁକୁଲା। ଏ ସିନ୍ଦୁର ମାଖିଛୁ ବାଲ ମୁକୁଲା। ସିନ୍ଦୁର ମାଖିଛୁ ବାଲ ମୁକୁଲା। ବରୁଆର କାନେ କହୁଅଛୁ କଥା। ବରୁଆ କାନେ କହୁ କହୁ କଥା। ଦୁଃଖର କରତା। ଦୁଃଖର କର। ଏ ସୁଖର କରତା। ନାତି ନାତିଆ ସେ ପୂର୍ଣ୍ଣମାସୀ ଜଗତର ମାତା, ଜଗତର ମାତା ଡାଲଖାଇରେ। ଆସିଲା ଦଶହରା ମାସ ବାଜିଗଲା ଢୁଲ। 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 ଡାଲଖାଇକେ ମନ କଲେ ଝବଉଣୀ ଗଣ। ଡାଲଖାଇକେ ମନ କଲେ କଲ। ଡାଲଖାଇକେ ମନ କଲେ ଝବଉଣୀ ଗଣ। ଡାଲଖାଇକେ ମନ କଲେ କଲ। କିଏ ପିନ୍ଧେ ଝୁରିରେ ଝୁରା ଲୁଗା ଧଡ଼ି। ଏ କିଏ ପିନ୍ଧେ ଶାଢ଼ୀରେ ଝୁରା ଲୁଗା ଧଡ଼ି। ଆମ୍ ତଲକେ ନେଇ ଗଲେ ସତରେ, ଆମ୍ ତଲକେ ନେଇ ଗଲେ ସତରେ, ନାଇଁ ବୁଝେ ମନ, ନାଇଁ ବୁଝେ ମନ କା ଡାଲଖାଇରେ। ଏ ଡାଲଖାଇରେ, ଡାଲଖାଇରେ, ଯାତରା ପଦା ତିନେ ବାଜୁଛେ ବଜା। ଯାତରା ପଦା ତିନେ ବାଜୁଛେ ବଜା। ଏ ଭଲି ଭଲି ସାଜ ହେଲେ ନ ଖଞ୍ଜା। ଗଲି ଗଲି ସାଙ୍ଗେ ହେଲେ ନ ଖଞ୍ଜା। ଏ ବାହାକ ମୃଦୁଙ୍ଗ ଘଣ୍ଟ ମୁହୁରି। ବାହାକ ମୃଦୁଙ୍ଗ ଘଣ୍ଟ ମୃଦୁଙ୍ଗି। ଏ ଦେଖେ ନାରୀ ମାନେ ହେଲେ ନ ବୁରି। କେତେ ଚାଲି ମାନେ ହେଲେ ନ ତୁରି। ଏ ବାଜୁଛେ ତୁରି। କରିକେ ତୁରି। ଏ ବାଜୁଛେ ଧୁଲି। ବାଜୁଛେ ତୁରି। ଏ ନାଚି ନାଚି ଆସେ ପୁନବାସି। ପଡ଼େ ହୁଲ ହୁଲି, ପଡ଼େ ହୁଲ ହୁଲି କା ଡାଲଖାଇରେ। ଦେଖ ପ୍ରଭୁ, ଗୋପୀ ମଙ୍ଗଟା ସବୁ ବୁଝିଲୁ, ମୋର୍ ଗାଁର ଦୁଃଖ ସୁଖ ଟିକେ କେନ୍ତା କରି ପାର କରବୁ ଯେ, ସେ କଥା ଟିକେ କହ। ପୁଝାରୀ। ହଁ ମା। ତୋତେ ହେତେ ଡାକୁଛେଁ ମୁଇଁ। ଡାକ୍, ଆମେ 21 ବହନୀ ପଶି ଯାଇଛୁ ଗାଁକେ। ହଁ ପ୍ରଭୁ। ହେଲେ ହେଲୋ। ଯେନ୍ ଠାକୁରାଣୀ ଲାଗି ତାର୍ ତରତର ହେଇଛନ୍, ବୁଝିଲୁ କେଁ? ହଁ। ଆକ୍ରମଣ କରବାର୍ ଲାଗି କରୁଛନ୍, ହେଲେ ଠାକୁରାଣୀ ମଝି ରହିଛେ ବୋଲିକରି ସେମାନେ ଟିକେ ଡରିକି ନି ହେବାର୍। କହିଦେବୁ ଗାଁର ଝାକରକେ। ସକାଲେ ହଁ ପ୍ରଭୁ। ମୋର୍ ଯେନ୍ ଇ ଦେବୀ ଶାଲକା ଅଛେ, ହେଲା। ଛେନା ପେନା କରିକିରି ମୋର୍ ସାଙ୍ଗେ ସାଙ୍ଗେ ସବୁ ବଟେଇ ଦେବା। ହଁ ପ୍ରଭୁ, କହିଦେମି। ଗାଁ ଗୋଟିଆ କହିବୁ, ଏ ଛେନା ପେନା କରିକିରି ମୋର୍ ସାଙ୍ଗେ ବଟେଇ ଦେବା, ସବୁ ଦେବୀ ମୋର୍ ସାଙ୍ଗେ ଚାଲିଯିବେ, ଆର୍ ନି ରହିବେ ନା। ହଁ ପ୍ରଭୁ। ତୋତେ ଲାଗି, ତୋତେ ଅଟକେଇବି ନା। ଠିକ୍ ଅଛି ପ୍ରଭୁ, ଶାନ୍ତି ପ୍ରଭୁ। ଶାନ୍ତି। ଭିତରେ ଲଟକି ଯିବା।